ܫܬܩ ܠܗܘܢ ܥܘܡܪ̈ܢܐ ܡܢ ܩܠܐ ܕܢܩܘܫ̈ܐ، ܠܝܬ ܪܙܐ ܥܡ ܩܕܘܫ̈ܐ. ܥܠܘܠ̈ܐ ܘܒܬ̈ܐ ܣܦܝܩ̈ܐ ܡܢܫ̈ܐ. ܐܬܪܐ ܕܝܢ ܕܪܒܢܐ، ܪܒܐ ܦܠܛ ܠܗ ܒܪܝܐ ܕܐܬܪܐ، ܓܘܢܩ̈ܐ، ܚܡܬܐ، ܒܝܬܘܬܐ ܟܠܗ ܦܠܛ ܠܗ، ܘܗܠ ܗܕܝܐ ܒܥܝ ܦܠܛܝ. ܕܐܟܝ ܕܚܙܐ ܠܗ؟ ܡܘ ܒܬ ܥܒܕܝ ܐܢ ܚܝܢܐ ܓܘ ܚܕ ܐܬܪܐ، ܩܐ ܛܘܦܣܐ ܝܘܕܥܐ ܕܝܗ ܒܘܫ ܚܝܠܢܐ ܝܠܗ، ܦܝܠܡܐ ܕܝܗ ܒܘܫ ܚܝܠܢܐ ܝܠܗ. ܒܟܝܬ ܚܝܐ ܠܣܘܪܐ ܠܢܬܝ ܡܛܝ